ချင်းချောက်စာရီရတယ်ပြီးတော့တချို့တန်ရုံတန်ရုံ၄ခုမှာပရိသတ်ရဲ့မျက်လုံးတွေတဲ့ထည့်ပြီးတော့ကိုချင်းချောက်တာတန်ရုံတယုံမှာဆိုရင်နွားရဲ့မျက်လုံးမျက်စိတန်နောက်တန်ရုံတယုံမှာဆိုရင်ဝက်ရဲ့မျက်စိကိုထည့်ပြီးတော့ချင်းချောက်တဲ့စာရီရတာအဲ့ဒါနဲ့ယူကရိန်းနိုင်ငံခြားရေးဝန်ကြီးကိုမေးတဲ့အချိန်မှာတော့သူတို့ကတော့ဘာကိုပြောရေးယူကရိန်းနိုင်ငံခြားရေးဝန်ကြီးပြောရေးဆိုရင်ရှိသူပြောတာကတော့ဒါဒီနိုင်ငံတကာမှာရှေ့တန်းကနေပြီးတော့တန်ရေးတမန်ရေးလုပ်နေတဲ့ယူကရိန်းတပ်သားများကို intimidation ကျွန်တော်ပြောနေတဲ့စကားလုံးနော် intimidation ချိတ်ချောက်ခြင်းဒါကြောင့်သူတို့ရုရှားနိုင်ငံကိုတက်တက်ဆွဆွဲလို့မရပါနဲ့လေရုရှားနိုင်ငံကိုစံပတိတနာနေတဲ့လူတွေရုရှားနိုင်ငံကိုထောက်ခံနေတဲ့ရုရှားနိုင်ငံဘက်ကဘက်တော်သားတွေကလုပ်တယ်လို့ယူဆရတယ်သူတို့သူတို့ရဲ့အယူဝါဒကိုမလက်ခံလက်ခံလာဖို့အတွက်အမှန်တရားကိုဖော်ထုတ်နေသောယူကရိန်းရှေ့တန်းဆင်းမြေနာပြင်မှာရှိတဲ့တန်ရေးတမန်ရေးရှေ့တန်းဆင်းမြေနာပြင်မှာရှိတဲ့နိုင်ငံတကာရောက်ယူတကိန်းတာဏမန်များကိုဒီလိုနီးနဲ့ချင်းချောက်တာအဲ့ဒါဒီအာနာရှင်ရဲ့လက်ဆွဲစာအုပ်ထဲမှာပါတဲ့သင်ခန်းစာပဲသင်ခန်းစာ1 2 3 4 5ပဲအာနာရှင်ရဲ့လောက်ွက်ပဲဒါယနေ့ကဘာပေါ်မှာလက်တွေ့ဖြစ်ထားတာနော်အာနာရှင်ပူတင်အစိုးရဒုသမဟုတ်ပူတင်အစိုးရကိုထောက်ခံနေသောတူအဖွဲ့အစည်းတစ်ခုခုကရည်ရွယ်ချက်ရှိရှိဒါကဘာလုံးမှာရှိသောယူကရိန်းတန်ရုံများကိုချင်းကြောက်စာတွေပို့တယ်အဲ့ဒီတဲကတန်ရုံ၄ရုံကချင်းကြောက်စာနဲ့အတူတရိတ်ဆန်တွေရဲ့မျက်လုံးတွေကိုပါတွေးရဲတန်ရဲထည့်ပြီးချင်းကြောက်တယ်အဲ့ဒီတဲမှာတန်ရုံတရုံဆိုရင်နွားရဲ့မျက်စိမျက်လုံးနောက်တန်ရုံတရုံဆိုဝက်ရဲ့မျက်လုံးကိုထည့်ပြီးချင်းချောက်တာအဲ့ဒါအာနာရှင်တွေလုပ်တယ်မြန်မာပြည်မှာတတော်အဲ့လိုချင်းချောက်ယူနေမဟုတ်ဘူးတခါတည်းဖမ်းပြီးတော်ပြထည့်ပလိုက်တာအကုန်လုံးကိုအတန်တိတ်ပြန်ပြောလို့မရအောင်ပိတ်ဆို့ကားစီးပြီးမှသူတို့ဘက်ကလူတွေကယူရဲ့အချက်ရှိရှိလိုက်လံပြောဆိုဆွေးနွေးတာဒါကိုကျွန်တော်တို့ကခွင့်မပြုဘူးလားဒါကြောင့် intimidation လို့ကျွန်တော်ကအမြဲသုံးတာဒါကြောင့်သူတို့ဒီကျွန်တော်တို့လူတစ်ယောက်ဟာပြည်သူရဲ့အချက်ကိုရလာပြီးလူတစ်ယောက်ဒီပြည်သူနဲ့ trust ရှိနေကြပြီဆိုရင်အဲ့ဒီအချိန်မှာသူတို့ဒီတဲ့ဘက်အနေနဲ့လုံးမဲ့နေသည်ယောက်ချဖို့ပဲလုံးမှာယောက်ချလို့မရဘူးဆိုရင်အစ်စ်ကိုထောက်ပြလို့မရရင်အတုဖန်တည်ပြီးတော့တိတ်ခါချပါအဲ့ဒါဒီသူတို့သွားမဲ့ view ဟာထဲမှာရှင်းရှင်းကြီးပေါ်နေတာအဲ့လိုမျိုးသူတို့အခုလုပ်ဖို့ဆိုရင်သူတို့ဘသူ့ကိုကြောက်ချမလဲကျွန်တော်တို့ရဲ့ဒေါ်လာရေးရဲဘော်များကိုကြောက်ချမယ်ကျွန်တော်တို့ရဲ့အစိုးရကိုကြောက်ချမယ်ကြောက်ချဖို့အတွက်တသက်လုံးနဲ့သူတို့လုပ်မှာဖြစ်တယ်ဘသူ့ကိုသူတို့ရင်မလဲပြည်သူကိုပဲရင်ပါအဲ့တော့အဲ့တော့ကျွန်တော်တို့ကအဲ့ဒါမျိုးကိုအဲ့ဒါမျိုးကိုကျွန်တော်တို့ကကိုယ်ကဲပဲပြဖြစ်ဖို့အတွက်ကျွန်တော်တို့ဒီကုတ်တော့ကွန်တက်ကိုအလကားထားရတာမဟုတ်ဘူးကျွန်တော်တို့လက်နက်ကင်ရဲဘော်များကိုအမြဲပြောနေတာကျွန်တော်တို့ရဲ့ကုတ်တော့ကွန်တက်ကိုလေးစားလိုက်တာပါနိုင်ငံတကာကတရားဝင်လက်နက်ကင်အဖွဲ့အစည်းနဲ့အကြမ်းဖက်အဖွဲ့အစည်းကိုခွဲခြားထားဖို့ကုတ်တော့ကွန်တက်ကိုထည့်ထားတာကုတ်တော့ကွန်တက်ကိုမလေးစားတဲ့လူကအကြမ်းဖက်အဖွဲ့အစည်းဖြစ်သွားလိမ့်မယ်ဘာကြောက်လဲကုတ်တော့ကွန်တက်ထဲမှာဘယ်တော့မှအယက်သားပြတ်မှတ်ကိုမတိုက်ခိုက်ရဘူးလို့ပါပြီးသားအယက်သားပြတ်မှတ်ကိုရွေချက်ရှိရှိဘယ်လိုနည်းနဲ့မှတိုက်ခိုက်ခွင့်မပြုဘူးဆိုတာပါပြီးသားအတိအကျပါတယ်ဒါကြောင့်အယက်သားပြတ်မှတ်ကိုတိုက်ခိုက်လာတဲ့မြည်သူမဆိုအကြမ်းဖက်ပဲဒီနေ့အယက်သားပြတ်မှတ်ကိုတိုက်ခိုက်လာတဲ့ရုရှားအစိုးရပူတင်အစိုးရဟာမနေ့ကဆိုရင်ယူကရိန်းနိုင်ငံမှာအကြီးအကျယ်ဒုံးကျည်တွေနဲ့ပြည်နေတယ်မနေ့ကဆိုဒုံးကျည်ပေါင်း20လောက်ကမြို့တော်ကီးယက်မြို့ကိုပါထိတာလူနေရပ်ကွက်တွေကိုထိတာပြီးတော့ဒီလက်စစ်ဖြန့်ဖြူးရေးမဟာတပ်အားပေးတပ်အားလိုင်းတွေကိုဖြည့်ဆည်းနေတာပြောချင်တာက infrastructure လို့ခေါ်တဲ့အယက်သားတွေလက်စစ်ရရှိရေးအယက်သားပြည်သူတွေအေးခဲပြီးတော့ဒုက္ခရောက်ပြီးယူကရိန်းအစိုးရကိုဖိအားပေးတဲ့ပုံစံနဲ့အယက်သားပြတ်မှတ်ကိုတိုက်ခိုက်နေတာဒီအဲ့ဒါဒီကုတ်တော့ကွန်တက်မှာကျွန်တော်တို့ပြတ်တော့တာဖြစ်တာလေအဲ့ဒါဒီအကြံပေးအဖွဲ့စီးပဲအဲ့တော့မြန်မာနိုင်ငံမှာလည်းအယက်သားပြတ်မှတ်ဖြစ်တဲ့ယက်သားအိမ်တွေကိုမီးရှို့နေခြင်းလေမြန်မွားနေဘုံကျဲနေခြင်းရဟရင်နဲ့ပြစ်နေခြင်းအမြောက်တွေနဲ့ထုနေခြင်းဒါတွေအားလုံးဒီအကြံပေးအဖွဲ့စီးပဲအဲ့တော့ကျွန်တော်တို့ဒီကုတ်တော့ကွန်တက်ကိုဒါကြောင့်ခွဲလာတာကျွန်တော်တို့ကုတ်တော့ကွန်တက်မှာကျွန်တော်တို့ရဲ့လက်နက်ကင်အဖွဲ့အစည်းများကျွန်တော်တို့ရဲ့ command chain တော့ command အောက်မှာရှိတဲ့မြည်သူမဆိုလောက်ခွင့်မပေးဘူးအပြတ်ပြောထားပြီးသားအဲ့ဒါကိုတို့တချို့တော့လူတွေကချင်းချက်နေနဲ့လာပြီးတော့တောင်းဆိုခြင်းနဲ့လုံးဝခွင့်မပြုဘူးအဲ့ဒါကျွန်တော်တို့ red line ပဲအဲ့တော့ကျွန်တော်တို့ကအဲ့လိုတင်းတင်းကျပ်လောက်ထားတာဖြစ်တဲ့အတွက်အဲ့ဒီဟာနေပြောင်းပြန်
อย่าตาเปลี่ยนมากกว่าเล่าหลานเนี่ยมีสมมติเตจ่าเลยอาจารย์ไปอภัยสีกาอยู่เจ็ดสิบสี่กูขนาดว่าเจ้าชาบูเจ้าตงบูเล่าได้เอ้อเล่าเรื่องนี้มาที่กาเป็นตัวกูที่ใครเนี่ยตัวนี้เจ้าตัวนี้อย่าตาเปลี่ยนมากกว่าเจ้าตัวชาวเจมันเราเปล่าท่าพี่ตาคุณเลยมาพี่กูสี่ยี่เปลี่ยนมาเนี่ยล้วนตงบูมาพี่กูแต่ไหนกันนะกาอู้ดีเว้ยไอ้นั่นเนี่ยเช่นเนี่ยล้อเว้ยไหนกันนะกาสี่ยาวสมุล้อเว้ยสี่ล้อเว้ยสี่อู้ด
ตัวมาพี่เด็ดด้วยเมียมีอาทิตย์ใกล้ตัวเมียมีอายุสบีรอเมียมีอาตัวก็อะไรกูเจ้าชามาไปแล้วเอลูเมียมีอายุสบูสุยตัวดีอยากตาเปียบมันเมียกูจีเจไอ้ใครล่ะนั่นดิอาพี่รู้เลยในงานกามาจนรู้อันยูจีเนี่ยจนรู้หนุ่ยอุดรนายสุยาฮะผิวได้ใจเด็ดนี่สิ่งที่พี่ลาลูกไปท้องแข็งมุยาลาลูกไปแล้วท้องแข็งมุยามีอาพี่ลาลี เพราะฉะนั้นก็อธิการก็อันนี้จะสุยาสุราเรนไม่อุดรนายจันโอรุยติโมกิสิตรนายท้าวขันมุยมีอาญาลายยิ่งดูอาจจะเจอพี่ลาบีสุยเอานั่งกูตัวว่าปูชาบัวดีดีไม่ใช่เด็ดพับดูเลยจันโอรุบังกามามาบูอาลุมามาลาเลยไอ้ที่พี่พี่เรนใจเด็ดนี่สิ่งไงนะพะเจ้าพี่เรนใจเลยอ่ะมันเดียบมันจะดีลูกมันเดียบลุงนี่เด็ดมันเดียบดูมีอาโก้สั่งจิงกาเวเป็นนี่ลูก แต่เมื่อกูเสนอทุกคนทุกคนอันนี้ไปดูเสนอทุกคนกูตายอดรูปังกูที่สามเมลูจูจอดฮัลโหลแต่เพื่อการอะไรกูมันน่ารู้ได้รู้ดีกาจารอปีดูเรื่องกูดูข่าวเราดูทารุเนาะรอบ้ารอบ้าโมฮาร์เรเนี่ยตัวอันนี้อาจจะจุดที่ว่าจะเป็นที่ว่าชนะฮัลโหลปีดูเรื่องกูเสนอดูข่าวแต่ดูบัวเบี้ยกูได้กาจารู้ล็อกกาจิมาเสนอได้กาจิมาบิดอ่ะไงยาร์เดบัวเรื่องกูพันธุ์ที่ทารุดูดีพี่นี่รู้ไป แต่เราเชื่อในเรื่องสิ่งที่อาจจะคุ้มมาคุณนั่นเท่านั้นสักตรงกูเนี่ยมาจันทรุปเอกาอยู่ในใจเรื่องที่สิ่งใดท้าวขันมุมยาลาเรียเอาเมื่อมุมยาลาเรียส่วนตัวดีในงานงานกูทุกชั่วโมงดีจะนี่ไม่ใช่เลยไอ้เราเที่ยวกันลาลาราชากาลาลาทารีลาลูกกูทายบินาไปเพียงไม่เพราะตัวเราตัวเอกาตัดสิ่งไรบุไม่ใช่หรอกตัวเอกาเที่ยวในราชากาตัดสิ่งไรเสียไม่ใช่เลยตัวดีเราจึงต้องการที่ส่งเงินเข้ามาเลี้ยงชาวเรา เราตัวว่าแบบเดียวไหมตู้ลูกรู้ตัดสินใจตัดสินไม่ใช่ตู้ลูกรู้ตัดสินใจเอริตัดสินตู้ลูกอารูปยาเจ้าจีน่าป่วยจีจีลงมาอารูปยาเอริตัดสินเนี่ยน้ำขาดรู้จุดนี้ก็สิมาอารูปไม่รู้เป็นอะไรตัดสินไรอย่างยาส่งไปแล้วเอริมีตัดสินแล้วตู้ลูกเชื่อไหมส่วนพัลลุงตู้ลูกรู้มาตู้ลูกเดี๋ยวส่วนไหนเงี้ยเด็กอาจจะคุ้มลงอ่ะแต่ก็ว่าลงอ่ะคิวใส่เนี่ยไหมตู้มีส่วนอารมณ์จีมาเลยตู้ยืดคุ้มลงมายามายืดเลย เท่าเนี่ยเท่าเนี่ยจีตีส่งไหนเนี่ยพ่อกูยืดคู่ตัวลูกมาอย่างไรถ้าอยู่ไปแต่ก็ว่าลุงอ่ะเรื่องใส่ไหนเราตัวลูกจะคุยตัวลูกไหนเนี่ยถ้ามาตัวดีลูกจะยังเกาสีบ้าตัวดีแต่ยูรัสเซียเท่ากันมึงเนี่ยตัวอะไรไหมไอ้เราไอ้เราคือจันโอรุก้าเนี่ยเท่าเนี่ยเสตโตมาเชื่อหลานนายเดลูจันโอรุดี option ตะคู่นี่เนี่ยเส้นทางมาเข้าใจปะตัวดีลาดีซาดีนี่บ้าแต่ไหนจะมีอีเดียวมาหนี้บ้า อ่ะพี่อ๋อป้าที่ที่ลิมบูจีจีกูพันธุ์ที่ไหนเนี่ยเขมียะจีจีลูเรียมีเอาเมียเฟซส่งไงเราที่จีจีทุกกูพันธุ์ที่ไหนเนี่ยแต่มาแต่กบาลงว่าอายุใส่ได้กามาทูชาได้กามาอันนี้บอมบูเรียพี่บีนี่ลูกไม่เอาตัวลูกเลยไหมแล้วมาเตยุราชากาเอราวกันนี่เราลงยุ่งกับสิมาพี่เดมาแล้วตัวแต่กบาลงว่าเตยเตยลงนี่เดอันนี้จีสุยากูเตยุราชากาไม่รู้สุยากาบาพี่เดียร์พี่เดียร์สุโรกันเดียวมาพี่บูเรียตัวมา ท่านดีบุตรคุณลูกอะไรอ๋อทูตรีจ้าวะคุณเป็นก้าเอาเมียมุยเอาลารีที่เดียวเรื่องชาวะจันโอรุอันยูจิโกท้าวแข็งลูกจันโอรุอันยูจิโกเชลูจันโอรุตอนนั้นยูโกท้าวแข็งลูกจันโอรุกูตั้งนาลูกจันโอรุแดงแงงกูกังซาสิจินลูชอบเบบีลูเดี๋ยววิดูอาณาไม่ต้องไหนดามบุญลูกตัวนี้ลูกไม่เอาลูกที่ลูกดีฮะเมียเรออาณาชินีพี่เด็ดด้วยเมียเรจันโอรุกูดูข้าเบบู อาณาชินีเนี่ยผู้บังบุอาณาชินีอารมณ์ประมาณนี้มาอัตตาเสพผู้อาณาชินีอัตตาเสพมาด่าเลยประมาณนี้มาตรูรู้ดูรู้จูซี่บัวด้วยโลกุยยามาตรูเย่ในงานนี้ก็ทำยันนามาตรูเย่อาณาชินโอซาอินปายาอยู่ที่ซาลูยาบุด้วยตรูดีนิมิโอโซเน่คุเบกับเป้ปามาแล้วถ้ากูจันโอรุทูตรีท้าบุลวาเดจันโอรุดีอายายากูตรีชิบุลวาเด
那他那没没撇人啊，讲什么？那他们那些都嘛没撇开无所谓，爸妈没撇。但是，就那个屁股没看到呢。阿古鲁表内那个表没看见呢。阿比如嘞，哎，原来啊，都罗的，阿鲁阿喵喵，对手那个，阿都用的酷狗判定了没？判定不对，都罗罗进来，阿都得一套套压不对。阿喵喵也被说服的，那么。 送小木的，炸小木的，都判你的嘛，都挨那个交叉进来。他讲，大的里、拉的里、表的里，哎，你没有那他们那偏压力啊，土地他不落的。嗯，这那罗的，那他们那三栋屋嘛，偏拉到，你那他的姑姑，偏拉难的，那都别个他包下过，你的那边是的。 到到到到你家，就是说，轻轻个，表哥要弄你不？他们印尼家来冒名无啥子路子的，哎咯，人都没压的，碰上你呢，判你了没？就这么，阿土，有啥吧？都是抗战的，阿那些伢也抗战的。 布丁阿罗，这个我一大片买的过，冬季呢，不要少片的呢。明年要是冬季的，明年就摘了。不如的，一只大阿哥，别开不带开不，这样阿种猪笼不，老王那么内屋住阿罗，布丁阿拉对边阿里的。那叫，叫那罗，大的里、拉的里、啥的里，你这里西部路阿巴的，那么一年嘛，叫那罗表叔孙年的阿干嘛？ 我比对过来，他拍下来照这样的，天里那片的对，就那路啊，照这样不是偏天然，我们偏阳的，小节目路啊的，就那路比对的过，偏朝这部分我们偏阳的，小节目路啊的，就那路啊偏南极的过，天边上了，偏南极的偏南面、南的过，天边上了，好了，大的里、拉的里、啥的里的，都一级的，都嘛。 今年呢，就那路的，比都七股压他的，安尼子，那么没有找来伊，搿个，人家伢也七股压他的，偷看不压他的，安尼子，没有找来伊个，交叉来的，所以讲个，你冇图点下来也罢的，结束伢一点罢的。